ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। ବିଧାନସଭାନ ଆଏଜ୍ ଉପରବେଲା ଉପସ୍ଥାପିତ ହେଲା ସିଏଜି ରିପୋର୍ଟ। ଲଘୁ ଖଣିଜ ଦ୍ରବ୍ୟନୁ ମିଲୁଥିବା ରାଜସ୍ୱ ଅଣଟିକସ ରାଜସ୍ୱର ମୁଖିଆ ଉତ୍ସ, କହେଲେ ସଂସଦୀୟ ବ୍ୟାପାର ମନ୍ତ୍ରୀ। ଖରିଫ ଋତୁଥି ଇ ବଛର ଅଏତକା 16 ଲାଖ ଟନ୍ ଧାନ୍ ଘିନିଛନ୍ ରାଜ୍ୟ ସରକାର। ପ୍ରାଥମିକ ବିଦ୍ୟାଲୟମାନକେ ଆଏଜଠାନୁ ମୂଲ ହେଲା ଶିଶୁ ବାଟିକାଥି ଖଡ଼ି ଛୁଆଁ। ଆଉର୍ ପୁରୀ ଶ୍ରୀମନ୍ଦିରନ ବନକ ଲାଗି ନୀତି ଚାଲୁଥିବାନୁ ରାତିର୍ 10 ବଜେ ତକ୍ ବନ୍ଦ ରହିଛେ ସର୍ବସାଧାରଣ ଦର୍ଶନ। ଏଥର ପୂରା ଖବର। ବିଧାନସଭା ବଜେଟ୍ ଅଧିବେଶନର 16 ନମ୍ବର ଦିନେ ଗୃହ କାର୍ଯ୍ୟ ସ୍ୱାଭାବିକ ଥିଲା। ପ୍ରଶ୍ନୋତ୍ତର ଆର୍ ଶୂନ୍ୟକାଳ ସୁରୁଖୁରୁଥି ଚାଲିଥିଲା। ଆଏଜ୍ ଉପରବେଲା ବିଧାନସଭାନ ଭାରତର ମହାଲେଖା ନିୟନ୍ତ୍ରକ ଆଉ ମହାସମୀକ୍ଷକ ସିଏଜି ରିପୋର୍ଟ ଉପସ୍ଥାପିତ ହେଇଛେ। ମୁଖ୍ୟମନ୍ତ୍ରୀଙ୍କର ତରଫୁ ସଂସଦୀୟ ବ୍ୟାପାର ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ରିପୋର୍ଟକେ ଉପସ୍ଥାପନ କରିଛନ୍। ସିଏଜିର ତଥ୍ୟ ଅନୁସାରେ ରାଜ୍ୟର ଖଣି ଲିଜଧାରୀଙ୍କର ପାଖୁ ଇହାଦେ ଭିଲ୍ 3966 କୋଟି ଟଙ୍କା ଆଦାୟ ହେଇନାଇଁ ପାରି। 131ଟା ଖଣି ଲିଜଧାରୀଙ୍କର ପାଖୁ 6 ବଛରେ 19,178 କୋଟି ଟଙ୍କା ଜରିମାନା ଆକାରେ ଆଦାୟ ଲାଗି ନିର୍ଦ୍ଦେଶ ଦିଆଯାଇଥିଲା। ହେଲେ ସେଥିର୍ ଭିତରୁ 3966 କୋଟି ଟଙ୍କା ଆଦାୟ ନାଇଁ ହେଇ। ଲଘୁ ଖଣିଜ ପଦାର୍ଥନୁ ମିଲୁଥିବା ରାଜସ୍ୱ ଅଣଟିକସ ରାଜସ୍ୱର ମୁଖିଆ ଉତ୍ସ ବୋଲି ସିଏଜି ରିପୋର୍ଟଥି କୁହାଯାଇଛି। ରାଇଜେ 2015ନୁ 2022 ଭିତରେ ଲଘୁ ଖଣିଜ ରାଜସ୍ୱ 2968 କୋଟି 75 ଲାଖ ଟଙ୍କା ରହିଛି। ସେନ୍ତା 2022 ମାର୍ଚ୍ଚ 31 ତାରିଖ ତକ୍ 520ଟା ଲଘୁ ଖଣିଜ ଉତ୍ସ ଭିତରୁ 147ଟା କାର୍ଯ୍ୟକ୍ଷମ ଅଛେ ବୋଲି ରିପୋର୍ଟଥି କୁହାଯାଇଛି। ରାଜ୍ୟ ସରକାର ଗଲା ବଛର ତୁଲନାଥି 16 ଲାଖ ଟନ୍ ଅଏତକା ଧାନ୍ ଘିନିଛନ୍ ବୋଲି ଖାଦ୍ୟ ଯୋଗାଣ ଆଉ ଖାଉଟି କଲ୍ୟାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର ବିଧାନସଭାନ କହିଛନ୍। ଯୋଗାଣ ବିଭାଗ ବାବଦ ବିଜେପି ସଦସ୍ୟ ଟଙ୍କଧର ତ୍ରିପାଠୀଙ୍କର ଗୁଟେ ପ୍ରଶ୍ନର ଉତ୍ତରଥି ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍, ରାଜ୍ୟ ସରକାର ଇ ବଛର 74 ଲାଖ ଟନ୍ ଧାନ୍ ଘିନିଛନ୍। ଫି ବଛର 26 ଲାଖ ଟନ୍ ଚାଉଲ ଭାରତୀୟ ଖାଦ୍ୟ ନିଗମ, ଏଫ୍ସିଆଇ ନେସି ବୋଲି ମନ୍ତ୍ରୀ କହିଛନ୍। ହେଲେ ଇଥର ରାଜ୍ୟ ସରକାରଙ୍କର ଅନୁରୋଧଥି ଆଉ 20 ଲାଖ ଟନ୍ ଅଏତକା ଚାଉଲ କେନ୍ଦ୍ର ସରକାର ନେବାର ଲାଗି ରାଜି ହେଇଛନ୍। ଇତାର ଉତରୁ ଭିଲ୍ 15 ଲାଖ ଟନ୍ ଚାଉଲ ଅଗଲି ଯାଉଛି। 10 ଲାଖ ଟନ୍ ଚାଉଲ ମହଜୁଦ ରଖବାର ଲାଗି ସରକାର ଗୁଦାମ ଘର ତିଆର କରୁଛନ୍ ବୋଲି ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍। ରାଇଜେ ଏତକର ଫି ପଞ୍ଚାୟତନ ପୋଷଣ କେନ୍ଦ୍ର ଖୁଲାଯିବା। ଇ କେନ୍ଦ୍ରମାନକେ ଗରିବ ଆର୍ ମଧ୍ୟବିତ୍ତମାନକୁ ଚାଉଲ, ଗହମ ଆଉ ଦାଏଲ ବାଗିର୍ ଦରବ୍ ରିହାତି ଦରଥି ଯୁଗେଇ ଦିଆଯିବା ବୋଲି ଖାଦ୍ୟ ଯୋଗାଣ ଆଉ ଖାଉଟି କଲ୍ୟାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର ବିଧାନସଭାନ କହିଛନ୍। ସେନ୍ତା ରାଇଜେ ପିଡିଏସ୍ ବ୍ୟବସ୍ଥାଥି ଗହମ ଯୁଗାବାରକେ ନେଇକରି ରାଜ୍ୟ ସରକାର ଚେଷ୍ଟା କରୁଛନ୍ ଆଉ ଇ ବାବଦେ ରାଜ୍ୟ ସରକାରଙ୍କର ତରଫୁ କେନ୍ଦ୍ର ସରକାରଙ୍କୁ ଚିଠି ଲେଖାଯାଇଛେ ବୋଲି ମନ୍ତ୍ରୀ କହିଛନ୍। ରାଇଜେ ନୂଆ ଗୁଦାମ ଘର ତିଆର ଲାଗି ସରକାର ଟେଣ୍ଡର ଆହ୍ୱାନ କରିଛନ୍ ଆର୍ ତାର୍ ଉତରୁ ଗହମ ରଖବାର ବ୍ୟବସ୍ଥା ହେଲେ ନିଶ୍ଚିତ ଭାବେ ଗହମ ବଣ୍ଟାଯିବା ବୋଲି ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍। ରାଜ୍ୟ ସରକାର ବଳଭଦ୍ର ଜୈବିକ ଚାଷ ଜରିଏ ଜୈବିକ ଚାଷକେ ପ୍ରୋତ୍ସାହନ ଦଉଛନ୍ ବୋଲି ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ ବିଧାନସଭାନ କହିଛନ୍। ଜୈବିକ ଚାଷକେ ତହକାବାର ସହିତେ ଇତାର ପରିସରକେ ବଢ଼ାବାର ଲାଗି ସରକାର ପ୍ରତିଶ୍ରୁତିବଦ୍ଧ। ଫସଲଥି ଅତକା କୀଟନାଶକ ବ୍ୟବହାର କରାଯାଉଥିବାନୁ କର୍କଟ ରୋଗୀଙ୍କର ସଂଖ୍ୟା ବଢ଼ବାରକେ ଲାଗିଛି। ହେଥିଲାଗି ଜୈବିକ ଚାଷକେ ଅତକା ପ୍ରୋତ୍ସାହନ ଦଉଛନ୍ ବୋଲି ମନ୍ତ୍ରୀ ଶ୍ରୀ ହରିଚନ୍ଦନ ଗୃହନ କହିଛନ୍। ଜାତୀୟ ଶିକ୍ଷାନୀତି 2020 ଅଧୀନଥି ରାଇଜେ ପହେଲା ଥର ଲାଗି ପ୍ରାଥମିକ ବିଦ୍ୟାଲୟମାନକେ ଆଏଜ୍ ଶିଶୁ ବାଟିକାର ଶୁଭାରମ୍ଭ ହେଇଛେ। ଭୁବନେଶ୍ୱର ବଡ଼ଗଡ଼ ସରକାରୀ ଉଚ୍ଚ ବିଦ୍ୟାଲୟନ ରାଜ୍ୟସ୍ତରୀୟ ବିଦ୍ୟାଲୟ ପ୍ରବେଶ ଆଉ ଖଡ଼ି ଛୁଆଁ ଉତ୍ସବକେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଉଦ୍ଘାଟନ କରିଛନ୍। ରାଜ୍ୟର ସବୁ ଛୁଆଙ୍କୁ ସର୍ବୋତ୍ତମ ଆଉ ଗୁଣାତ୍ମକ ଶିକ୍ଷା ଦେବା ଲାଗି ସରକାର ପ୍ରତିଶ୍ରୁତିବଦ୍ଧ। ଆଉ ଇଥିର୍ଲାଗି ବିଦ୍ୟାଲୟମାନକେ ଛୁଆମାନକୁ ଅନାଯିବା ଲାଗି ଇ ଖଡ଼ି ଛୁଆଁ ଉତ୍ସବର ଆୟୋଜନ କରାଯାଇଛେ ବୋଲି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍। ଆଗାମୀ ଦିନରେ ପ୍ରତ୍ୟେକ ବିଦ୍ୟାଳୟରେ ତାର ଭିତ୍ତିଭୂମି ସହିତ ଶିକ୍ଷକ ନିଯୁକ୍ତି ଏବଂ ତାର ପାରିପାର୍ଶ୍ୱିକ ଯେଉଁ ବିକାଶ କରାଯିବ, ତାହା ଦ୍ୱାରା ଶିକ୍ଷା କ୍ଷେତ୍ରରେ ଗୋଟିଏ ବହୁତ ବଡ଼ ଭିତ୍ତିଭୂମି ପ୍ରତିଷ୍ଠା କରାଯିବ, ଆଉ ଯାହାଦ୍ୱାରା ପିଲାମାନେ ନିଶ୍ଚିତ ଭାବରେ ଆଗାମୀ ଦିନରେ ସେମାନେ ଏକ ସୁନ୍ଦର ମନୋଜ୍ଞ ପରିବେଶ ଭିତରେ ସେମାନେ ପାଠ ପଢ଼ିବେ ଏବଂ ସେଇ ପିଲାମାନେ ନିଶ୍ଚିତ ଭାବରେ ଆମ ସମାଜରେ ଭବିଷ୍ୟତରେ ନାଗରିକ ହେଇ ଏ ସମାଜର ସେବା କରିବେ, ରାଷ୍ଟ୍ରର କାମ କରିବେ। ଇ କାର୍ଯ୍ୟକ୍ରମଥି ସାମିଲ ହେଇକରି ମୁଖ୍ୟମନ୍ତ୍ରୀ ପୋଷଣ ଯୋଜନାଥି 9 ଆଉ 10 କ୍ଲାସର ଛାତ୍ରଛାତ୍ରୀମାନଙ୍କର ଲାଗି ମଧ୍ୟାହ୍ନ ଭୋଜନ ବ୍ୟବସ୍ଥାର ଭିଲ୍ ଶୁଭାରମ୍ଭ କରିଛନ୍। ଖଡ଼ି ଛୁଆଁ କାର୍ଯ୍ୟକ୍ରମ ଆଏଜଠାନୁ 4 ଦିନ ଧରିକରି ଚାଲବା। ଚଢ଼ତି ଖରାକେ ନଜର ଥି ରଖିକିରି ଆଏଜ୍ ସକାଲର 6 ବଜେନୁ ବିଦ୍ୟାଲୟମାନକୁ ଖୁଲା ଯାଇଥିଲା। ଭାରତନ ଅବସ୍ଥାପିତ ଥିବାର ଫ୍ରାନ୍ସ ରାଷ୍ଟ୍ରଦୂତ ଥିଏରି ମାଥୋ ଆଏଜ୍ ଭୁବନେଶ୍ୱର ଲୋକସେବା ଭବନନ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କୁ ଭେଟିଛନ୍। ସାକ୍ଷାତକାର ସମିଆଥି ଓଡ଼ିଶା ଆର୍ ଫ୍ରାନ୍ସ ଭିତରେ ଗଭୀର ସମ୍ପର୍କ ବାବଦେ ବିସ୍ତୃତ ଆଲୋଚନା ହେଇଥିଲା। ବୈଠକ ଥି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ପୂର୍ବୋଦୟ ପରିକଳ୍ପନା ଥି ଓଡ଼ିଶାର ବିକାଶ ଆର୍ ଇତାର ସହିତେ ରାଏଜେ ନିବେଶ, ଶିକ୍ଷା, ପର୍ଯ୍ୟଟନ ବାଗିର୍ ଭିନ୍ ଭିନ୍ କ୍ଷେତ୍ର ଥି ସୁଯୋଗ ବାବଦେ ଭିଲ୍ ଆଲୋଚନା ହେଇଥିଲା। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଜ୍ୟର ଭିନ୍ ଭିନ୍ ଜିଲ୍ଲାମାନକେ ବିଦ୍ୟାଲୟ ପ୍ରବେଶ ଉତ୍ସବ ଆଉ ଶିଶୁ ବାଟିକା ଥି ଖଡ଼ି ଛୁଆଁ ଉତ୍ସବ ହେଇଯାଇଛି। ସମ୍ବଲପୁର ସହରର ବ୍ରଜମୋହନ ପଟ୍ଟନାୟକ ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଲୟ ଠାନେ ହେଇଥିବାର କାର୍ଯ୍ୟକ୍ରମ ଥି ଜିଲ୍ଲାପାଲ ସିଦ୍ଧେଶ୍ୱର ବଳିରାମ ବୋନ୍ଦର ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ବିଦ୍ୟାଲୟ ପରିସରନ ଛୁଆମାନକୁ ନୂଆ ବ୍ୟାଗ ସହିତେ ପଢ଼ା ସାମାନ ଦିଆଯାଇଥିଲା। ସୁବର୍ଣ୍ଣପୁର ଜିଲ୍ଲା ପ୍ରଶାସନ ଆଉ ଜିଲ୍ଲା ଶିକ୍ଷା ଆଉ ମହିଳା ଶିଶୁ ବିକାଶ ବିଭାଗର ମିଲିତ ସହଯୋଗ ଥି ମଝିପଡ଼ା ପ୍ରାଥମିକ ବିଦ୍ୟାଲୟନ ଇ ଅଭିଯାନକେ ଜିଲ୍ଲାପାଲ ଅନ୍ୟା ଦାସ ଶୁଭାରମ୍ଭ କରିଛନ୍। ଶିଶୁ ବାଟିକା ଥି ନୂଆ ଛାତ୍ରଛାତ୍ରୀମାନକୁ ଖଡ଼ି ଛୁଆଁ ଆଉ ବିଦ୍ୟାଲୟ ପ୍ରବେଶ କରାଯାଇଥିଲା। କଳାହାଣ୍ଡି ଜିଲ୍ଲା ଭବାନୀପାଟଣା ସହରନ ଥିବାର ବାପୁଜୀ ଉଚ୍ଚ ପ୍ରାଥମିକ ବିଦ୍ୟାଲୟ ପରିସରନ ହେଇଥିବାର କାର୍ଯ୍ୟକ୍ରମ ଥି ଜିଲ୍ଲାପାଲ ପାୱାର ସଚିନ ପ୍ରକାଶ ଯୋଗ ଦେଇକିରି ଶିଶୁ ବାଟିକା ଥି ନାଁ ଲେଖାବାର ଲାଗି ପ୍ରୋତ୍ସାହିତ କରିଥିଲେ। ଇ ଅବସରେ ଛାତ୍ରଛାତ୍ରୀମାନଙ୍କର ଦ୍ୱାରା ସାକ୍ଷରତା, ସଂଖ୍ୟା ଜ୍ଞାନ ଆଉ ସୃଜନୀ ଷ୍ଟଲର ପ୍ରଦର୍ଶନୀ କରାଯାଇଥିଲା। ଦେବଗଡ଼ ଜିଲ୍ଲା ସମଗ୍ର ଶିକ୍ଷା ବିଭାଗ ତରଫୁ ଦେବଗଡ଼ ବାଳକ ପ୍ରାଥମିକ ବିଦ୍ୟାଲୟନ ଜିଲ୍ଲାସ୍ତରୀୟ ପ୍ରବେଶ ଉତ୍ସବ ଆଉ ଖଡ଼ି ଛୁଆଁ ଉତ୍ସବ ହେଇଯାଇଛି। ଜିଲ୍ଲାପାଲ କବୀନ୍ଦ୍ର କୁମାର ସାହୁଙ୍କର ସଭାପତିତ୍ୱ ଥି ହେଇଥିବାର କାର୍ଯ୍ୟକ୍ରମ ଥି ଅତିଥିମାନେ ନୂଆ କରି ଆସିଥିବାର ଛୁଆମାନକୁ ଖଡ଼ି ଛୁଏଁଇକିରି କାର୍ଯ୍ୟକ୍ରମ ମୂଲ କରିଥିଲେ। ଜିଲ୍ଲାର ଫି ପଞ୍ଚାୟତନ ଇ ବାବଦେ ସଚେତନ କରାବାର ଲାଗି ତିନିଟା ସଚେତନତା ରଥକେ ଅତିଥିମାନେ ଶାଗୁଆ ପତାକା ଦେଖେଇକିରି ଉଦ୍ଘାଟନ କରିଥିଲେ। ବଲାଙ୍ଗୀର ଜିଲ୍ଲା ଶିକ୍ଷା ଆଉ ପ୍ରଶିକ୍ଷଣ ପ୍ରତିଷ୍ଠାନନ ସମଗ୍ର ଶିକ୍ଷା ବିଭାଗ ତରଫୁ ବିଦ୍ୟାଲୟ ପ୍ରବେଶ ଉତ୍ସବ ଆଉ ଖଡ଼ି ଛୁଆଁର ଶୁଭାରମ୍ଭ ହେଇଥିଲା। ଜିଲ୍ଲାପାଲ ଗୌରବ ଶିୱାଜୀ ଇସଲାମାର ମୁଖ୍ୟ ଅତିଥି ଭାବେ ଯୋଗ ଦେଇକିରି ଛୁଆଙ୍କୁ ପାରମ୍ପରିକ ରୀତିନୀତି ଥି ଖଡ଼ି ଛୁଆଁ କରିଥିଲେ। ଇତାର ସହିତେ ଜିଲ୍ଲାର 14ଟା ବ୍ଲକନ ଶିକ୍ଷା ଉପରେ ସଚେତନ କରାବାର ଲାଗି ସଚେତନତା ରଥକେ ପତାକା ଦେଖେଇକିରି ଶୁଭାରମ୍ଭ କରିଥିଲେ। ଝାରସୁଗୁଡ଼ା ତାଲପଟିଆ ସରକାରୀ ଉଚ୍ଚ ବିଦ୍ୟାଲୟ ପରିସରନ ଜିଲ୍ଲା ସ୍ତରୀୟ ପ୍ରବେଶ ଉତ୍ସବ ଆଉ ଖଡ଼ିଛୁଆଁ ଉତ୍ସବ ପାଲିତ ହେଇଯାଇଛି। ଜିଲ୍ଲାପାଲ ଅବଲି ସୁନୀଲ ନରୱଣେ କାର୍ଯ୍ୟକ୍ରମକେ ଉଦ୍ଘାଟନ କରିକରି ଛାତ୍ରଛାତ୍ରୀମାନଙ୍କୁ ପଢ଼ା ଉପକରଣ କିଟ୍ ବାଣ୍ଟିଥିଲେ। ଝାରସୁଗୁଡ଼ା ଜିଲ୍ଲାନ ଆଏଜ୍ 626ଟା ବିଦ୍ୟାଲୟନ ପ୍ରବେଶ ଉତ୍ସବ ଆଉ ଖଡ଼ିଛୁଆଁ ଉତ୍ସବ ହେଇଯାଇଛି। ସେନ୍ତା ବରଗଡ଼ ଜିଲ୍ଲା ଖଜୁରଟିକରା ଉଚ୍ଚ ପ୍ରାଥମିକ ବିଦ୍ୟାଲୟନ ଜିଲ୍ଲା ସ୍ତରୀୟ ପ୍ରବେଶ ଉତ୍ସବ ଆଉ ଖଡ଼ିଛୁଆଁ କାର୍ଯ୍ୟକ୍ରମ ହେଇଯାଇଛି। କାର୍ଯ୍ୟକ୍ରମକେ ଜିଲ୍ଲାପାଲ ଆଦିତ୍ୟ ଗୋୟଲ ଉଦ୍ଘାଟନ କରିକରି ଛାତ୍ରଛାତ୍ରୀମାନଙ୍କୁ ଖଡ଼ି ଛୁଇଁଛନ୍। ଇ ବାବଦେ ଗୁଟେ ସଚେତନତା ରଥକେ ଭିଲ୍ ଶାଗୁଆ ପତାକା ଦେଖେଇକରି ଜିଲ୍ଲାପାଲ ଶୁଭାରମ୍ଭ କରିଛନ୍। ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ ପରିଚାଲିତ ଯୁକ୍ତ 2 ପରୀକ୍ଷା ଖାତା ଦେଖା ଆଏଜଠାନୁ ମୂଲ ହେଇଛେ। ବଢ଼ତି ଖରାକେ ନଜର ଥି ରଖିକରି ଦୁଇଟା ଖେପେ ଖାତା ଦେଖା ଚାଲବା। ଆଏଜଠାନୁ ଆଏବା 14 ତାରିଖ ତକ୍ ପହେଲା ଖେପ୍ ଆଉ 16 ତାରିଖନୁ 28 ତାରିଖ ତକ୍ 2 ନମ୍ବର ଖେପ୍ ଖାତା ଦେଖା ହେବା। 148ଟା କେନ୍ଦ୍ରନ ପାଖାପାଖି 16,000 ଅଧ୍ୟାପକ ଖାତା ଦେଖା ଲାଗି ନିୟୋଜିତ ହେଇଛନ୍। ଇ ବଛର 3,93,616 ଜନ ପରୀକ୍ଷାର୍ଥୀ ଯୁକ୍ତ 2 ପରୀକ୍ଷା ଦେଇଛନ୍ ବୋଲି ପରିଷଦ ତରଫୁ ସୂଚନା ଦିଆଯାଇଛି। ଆଏଜ୍ ବିଶ୍ୱ ଅଟିଜମ ସଚେତନତା ଦିବସ। ଅଟିଜମ ରୋଗ ମସ୍ତିଷ୍କକେ ପ୍ରଭାବିତ କରସି। ମସ୍ତିଷ୍କର ବିକାଶ ସମ୍ବନ୍ଧୀୟ ରୋଗ ସାଧାରଣ ଭାବେ ଛୁଆ ବେଲୁ ଆରମ୍ଭ ହେସି। ଇ ରୋଗ ଥି ପଡୁଥିବାର ଛୁଆ ଆର୍ ବୟସ୍କ ଲୋକମାନକର ଦେଖବାର, ଶୁନବାର ଆର୍ ଅନୁଭବ କରବାର ଲକ୍ଷଣ ଥି ବିଚ୍ୟୁତି ଦେଖାଦେସି। ଅଟିଜମ ରୋଗ ଥି ପଡୁଥିବାର ଛୁଆମାନକର କହେବାର ଆର୍ ଶୁନବାର ଶକ୍ତି ବହୁତ ପରିମାଣ ଥି କମି ଯାଏସି। ଅଟିଜମ ଗୁଟେ ସ୍ନାୟୁଗତ ସମସ୍ୟା ହେଇଥିବାନୁ ଛୁଆ ବେଲେ ଝନେ ଛୁଆର ମସ୍ତିଷ୍କ ଠିକ୍ କରି ବିକଶିତ ନାଇଁ ହୁଏ। ଜନମ ବେଲେ ଇ ରୋଗ ଜନା ନାଇଁ ପଡେ। ଧୀରେ ଧୀରେ ଛୁଆର ଶାରୀରିକ ଅଭିବୃଦ୍ଧି ସାଙ୍ଗେ ଇ ରୋଗର ଲକ୍ଷଣ ଦେଖାଦେସି। ବିଶ୍ୱ ସ୍ୱାସ୍ଥ୍ୟ ସଂଗଠନର ସୂଚନା ଅନୁସାରେ ଫି 100 ଛୁଆ ଭିତରେ ଝନକର ଅଟିଜମ ରୋଗ ହେସି। ରୋଗର ଚିକିତ୍ସା କରେଇ ପାରଲେ ଛୁଆର ବ୍ୟବହାର ଥି ବହୁତେ ଉନ୍ନତି ହେବାର ଦେଖାଯାଏସି ଆଉ ଛୁଆର ସାମାଜିକ ଆଉ ଯୋଗାଯୋଗ ଦକ୍ଷତା ବଢ଼ିଯାଏସି। ପୁରୀ ଶ୍ରୀମନ୍ଦିରନ ମହାପ୍ରଭୁମାନକର ବନକ ଲାଗି ନୀତି ଚାଲିଛେ। ଆଏଜ୍ ଚୈତ ମାସର ଶୁକ୍ଲ ପକ୍ଷ ପଞ୍ଚମୀ ତିଥିନ ଦ୍ୱିତୀୟ ଭୋଗ ମଣ୍ଡପ ଭୋଗ ଶେଷ ହେବାର ଉତରୁ ବେଲବୁଡ଼ର 5 ବଜୁ ମନ୍ଦିରନ ଇ ଗୁପ୍ତ ନୀତି କରାଯାଉଛି। ଏଥିଲାଗି ରାତିର 10 ବଜେ ତକ୍ ସର୍ବସାଧାରଣ ଦର୍ଶନ ବନ୍ଦ ରହେବା ବୋଲି ମନ୍ଦିର ପ୍ରଶାସନ ତରଫୁ ସୂଚନା ଦିଆଯାଇଛି। ପାଣିପାଗ। ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ହପ୍ତାର ଶେଷ ତକ୍ ରାଜ୍ୟର ଭିନ୍ ଭିନ୍ ଜିଲ୍ଲାନ କାଲବୈଶାଖୀର ପ୍ରଭାବ ରହେବା। କଲାହାଣ୍ଡି, ନୂଆପଡ଼ା, ବୌଦ୍ଧ, ବଲାଙ୍ଗୀର ବାଗିର ଜିଲ୍ଲାମାନକେ କାଲବୈଶାଖୀର ବଲେ ଧୁକା ଗଡ୍ଡି ସାଙ୍ଗେ ବର୍ଷା ହେବାର ସମ୍ଭାବନା ରହିଛି। ଆଏଜ୍ ବଲାଙ୍ଗୀରନ ରାଜ୍ୟର ସବୁନୁ ଜହ ତାପମାତ୍ରା 41 ଡିଗ୍ରୀ ସେଲସିୟସ ରେକର୍ଡ କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ବିଧାନସଭାନ ଆଏଜ୍ ଉପରବେଲା ଉପସ୍ଥାପିତ ହେଲା ସିଏଜି ରିପୋର୍ଟ। ଖରିଫ ଋତୁଥି ଇ ବଛର ଏତକା 16 ଲାଖ ଟନ୍ ଧାନ ଘିନିଛନ୍ ରାଜ୍ୟ ସରକାର। ପ୍ରାଥମିକ ବିଦ୍ୟାଲୟମାନକେ ଆଏଜଠାନୁ ମୂଲ ହେଲା ଶିଶୁ ବାଟିକାଥି ଖଡ଼ି ଛୁଆଁ। ଆଉର୍ ପୁରୀ ଶ୍ରୀମନ୍ଦିରନ ବନକଲାଗି ନୀତି ଚାଲୁଥିବାନୁ ରାତିର୍ 10 ବଜେ ତକ୍ ବନ୍ଦ ରହିଛେ ସର୍ବସାଧାରଣ ଦର୍ଶନ। ଆଜର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।